ଇଏ ରହିଲା ତାର ପୁରା ଡିଜାଇନ। ଦେଖିବ, ଉପରେ ଏଠୁ କେତେ ସୁନ୍ଦର ପ୍ଲେନ୍ ଭଳିଆ ହେଇଛି, ତା ତଳ ଦେଖିବ ଡିଜାଇନ କେତେ ଭଲ ସୁନ୍ଦର ହେଇଛି। ଲେନ୍ଥ ବି ଆସିବ, କେତେ ଲମ୍ବା ଚଉଡ଼ା କପଡ଼ା ଆସିବ। ଆପଣ ଯେଉଁ ସାଇଜ୍ରେ ସିଲେଇ କରିବା ଚାହିଁଲେ, ଡବଲ ଏକ୍ସଏଲ୍, ଟ୍ରିପଲ୍ ଏକ୍ସଏଲ୍, ଯେମିତି ସାଇଜ୍ରେ, ମାନେ ସ୍ତ୍ରୀ ଲୋକ ଯେମିତି ହେଲ୍ଦି ହେଲ୍ଦି ଥାଏ, ତାଙ୍କ ନାଗି ବି ଇଏ ମଟେରିଆଲ ବି ଅଛି। ଇଏ ତା ନେକ୍ର ଆଗ ପଟରେ ରହିବ। ଆପଣ ଦେଖିପାରିବେ କି ହାତ କଢ଼ାଇ ହେଇଛି, ମାନେ ଆ ଦେହରେ ମାନେ ଛୁଞ୍ଚି ସୂତା ଦେଇ ଏମିତି ଭଲ ମଜା ନେଇଛନ୍ତି ଆ ଦେହରେ। ଆପଣ ଦେଖିପାରିବେ କି କେତେ ସୁନ୍ଦର ଫୁଲ ଡିଜାଇନ ହେଇଛି ଏଠି। ଇଏ ଆଉ ଗୋଟେ ଦେଖନ୍ତୁ କ୍ୟାଟଲଗ୍, ସିମ୍ପଲ୍ ସୋବର ଆମର ଯେଉଁ ଡ୍ରେସ୍ ମଟେରିଆଲ କହନ୍ତି, ସେ କ୍ୟାଟଲଗ୍ ଆସିବ, ଆପଣ ଦେଖିପାରିବେ। କ୍ୟାଟଲଗ୍ ୱାଇଜ୍ ଆସେ ଆମର ଏଠି, ମାନେ ସେଟ୍ ୱାଇଜ୍ ମିଳିବ ଆପଣଙ୍କୁ। ଗୋଟେ ସେଟ୍ରେ କେଉଁଥିରେ ଚାରିଟା ଅଛି, କେଉଁଥିରେ ପାଞ୍ଚଟା ଅଛି, କେଉଁଥିରେ 10ଟା ଅଛି, ସେ ଜିନିଷଟା ଆପଣଙ୍କୁ ନେବା ନାଗି ପଡ଼ିବ। ନମସ୍କାର ସାଙ୍ଗମାନେ, ଜୟ ଜଗନ୍ନାଥ। ମୁଁ ଓଡ଼ିଶାରୁ ପ୍ରିୟା, ଅଜମେରା ଫ୍ୟାସନରେ ଆଜି ଆପଣଙ୍କୁ ସ୍ୱାଗତ କରୁଛି। ଆଜି ଆପଣ ମାନେ ଅଜମେରାରେ ଟୁର୍ କରିବେ କି କ'ଣ କ'ଣ ଜିନିଷ ଅଜମେରା ଆପଣଙ୍କୁ ମିଳିବ। ଆଜି ମୁଁ ଷ୍ଟାର୍ଟିଂରେ ଆପଣଙ୍କୁ ଦେଖେଇବି କି ସୁଟ୍ କପଡ଼ା, ମାନେ ଯେଉଁ ଡ୍ରେସ୍ ମେଟେରିଆଲ୍ କହନ୍ତି, ସିଏ ଆପଣଙ୍କୁ ମିଳିବ ଆଜି। ଆମର ଡ୍ରେସ୍ ମଟେରିଆଲ୍ ଷ୍ଟାର୍ଟିଂ ହେଉଛି 102 ଟଙ୍କାରୁ ଆପଣଙ୍କୁ ମିଳିବ। ଆଉ ଭେରାଇଟିସ୍ ଆପଣଙ୍କୁ ବହୁତ ଭଲ ଭଲ ଜିନିଷଟା ମିଳିବ। ମାନେ ତିନିଟା ଜିନିଷ ମିଳେ ଆପଣ ଡ୍ରେସ୍ ମଟେରିଆଲରେ। ଆଗେ ଉପରେ ଟପ୍ ମିଳିବ, ଯେମିତି ଆମର ଯେଉଁ ଉପରେ କହନ୍ତି, ତାର ପ୍ୟାଟର୍ନ ପୁରା ଆସିଥିବ। ଆପଣ ଦେଖିପାରିବେ କି କେତେ ସୁନ୍ଦର ପ୍ୟାଟର୍ନ ହେଇଛି, କଟନରେ ଆସିବ ପୁରା। ଇଏ ଦେଖିପାରିବେ କି ଡିଜାଇନ କେତେ, ମାନେ ଷ୍ଟୋନ୍ ୱାର୍କ କେତେ ମସ୍ତ କାମ ହେଇଛି ଆ ଦେହରେ। ଦେଖନ୍ତୁ କେମିତି ମାନେ ଯେଉଁ ଷ୍ଟୋନ୍ ୱାର୍କ ବଟନ୍ ଘରିକା ଦିଆହେଇଛି, ରେଡିମେଡ୍ ଆପଣଙ୍କୁ ମିଳିଯିବ। ଇଏ ଷ୍ଟିଚ୍ କରିବାନି, ଖାଲି ଆପଣଙ୍କୁ ସେମି ଷ୍ଟିଚ୍ ତା ଦେହରେ ଦିଆହେଇଛି। ଆପଣ ଖାଲି ନିଜ ସାଇଜ୍ରେ ତାମାନେ ଷ୍ଟିଚ୍ କରିବେ। ତା ତଳେ ଆପଣଙ୍କୁ ମିଳିଯିବ ଇଏ ପାଇଜାମା। ଆଜିକାଲି ତ ପ୍ଲାଜୋ ବନେଇକିରି ପିନ୍ଧୁଛନ୍ତି, ମିଟର ଘରିକାରେ ବି ଭଲ ଆସିବ ଆପଣଙ୍କୁ। ଆଉ ତା ସାଙ୍ଗରେ ଆପଣଙ୍କୁ ଇଏ ଦୁପଟ୍ଟା ମିଳିଯିବ, ଆକୁ ଓଢ଼ଣୀ ଯେଉଁ କହନ୍ତି। ତା ଦେହରେ ବି ଦେଖିପାରିବେ ଆପଣ କି ମସ୍ତ ମାନେ କାମ ହେଇଛି ଆ ଦେହରେ। ଦେଖିପାରିବେ କି ଦୁପଟ୍ଟାରେ କି କାମ ହେଇଛି ଆ ଦେହରେ। ତାପରେ ନେକ୍ସଟ ଆପଣଙ୍କୁ ଏଇ ଡିଜାଇନରେ ମୁଁ ଆପଣଙ୍କୁ ଆଉ ଗୋଟେ କଲେକ୍ସନ୍ ଦେଖାଉଛି। ଇଏ ତା କ୍ୟାଟଲଗ୍ ଆସିବ। ଇଏ ଯେଉଁ ମୁଁ ଆପଣଙ୍କୁ ଡ୍ରେସ୍ ଦେଖେଇଲି, ତାର ଇଏ କ୍ୟାଟଲଗ୍ ଆସିବ। ତାପରେ ମୁଁ ଆପଣଙ୍କୁ ଦେଖେଇବି କି ଆଉ ଗୋଟେ କଲର୍ ଡିଜାଇନ ଆପଣଙ୍କୁ ସୁଟ୍ରେ। ଆମ କତେ ସବୁ ଭେରାଇଟିର ଅଛି ସୁଟ୍ରେ, ଆପଣଙ୍କୁ ସବୁ ମଟେରିଆଲ ମିଳିଯିବ। କଟନ୍ ମିଳିଯିବ, ଜର୍ଜେଟ୍ ମିଳିଯିବ, ସବୁ ସିଲ୍କ ଟାଇପ୍ରେ ବି ମିଳିଯିବ। ଆଜିକାଲି ଯେଉଁ ପାକିସ୍ତାନୀ ସୁଟ୍ କହୁଛନ୍ତି, ସେ ପାକିସ୍ତାନୀ ସୁଟ୍ ବି ମିଳିଯିବ ଆପଣଙ୍କୁ। ଲେନ୍ଥ ୱେନ୍ଥରେ ବି ଆପଣଙ୍କୁ ବହୁତ ଭଲ ମିଳିବ। କାମ ବି ଦେଖ କେତେ ବଢ଼ିଆ କାମ ହେଇଛି। କଲେଜ ପିଲାମାନେ ଯେଉଁ ପିନ୍ଧିକି ଯାଆନ୍ତି, ବଡ଼ ବଡ଼ କଲେଜରେ ପିନ୍ଧିକି ଯାଆନ୍ତି, ଅଫିସ୍ ୱାର୍କରେ, ହାଉସ୍ ୱାଇଫ୍ ବି ଆଜିକାଲି ପିନ୍ଧୁଛନ୍ତି, ଡ୍ରେସ୍ରେ କମ୍ଫର୍ଟେବଲ୍ ପାଉଛନ୍ତି। ଆପଣ ଦେଖିପାରିବେ କି ଇଏ ଉପରଟା, ଇଏ ତା ତଳ ପ୍ଲାଜୋ ଭଳିଆ ହେଇଥିବ, ହେଲା। ତାପରେ ଆପଣଙ୍କୁ ମିଳିବ, ହେଇ ଦେଖନ୍ତୁ, ଆଉ ଗୋଟେ କ୍ୟାଟଲଗ୍ଟା ମୁଁ ଦେଖାଉଛି ଆପଣଙ୍କୁ। ଆଜିକାଲି ଇଏ ବହୁତ ଟ୍ରେଣ୍ଡ ଚାଲୁଛି। ଯେମିତି ଆପଣଙ୍କୁ କ୍ୟାଟଲଗରେ ଦେଖୁଛି, ଯେମିତି ମୁଁ ଆପଣଙ୍କୁ ଭିଡ଼ିଓରେ ଦେଖାଉଛି, ସେଇ ଜିନିଷ ହିଁ ଆପଣଙ୍କୁ ଆମଠୁ ମିଳିବ। ଆପଣ ନିଜେ ଭିଜିଟ୍ କରିକିରି ଆସିକିରି ନେଇପାରିବେ, ଅନଲାଇନରେ ବି ନେଇପାରିବେ। ଅନଲାଇନରେ ମୁଁ ନିଜେ ଆପଣଙ୍କୁ କଲ୍ ଆଟେଣ୍ଡ କରିକିରି କଥାବାର୍ତ୍ତା କରିବି। ମୋ ନାଁ ପ୍ରିୟା। ଆପଣ ମାନେ ଜାଣିପାରିବେ କି ମୁଁ ଫୋନ୍ କରିକି ଆପଣ ମୋ ନାଁ ବି ପଚାରି ପାରିବେ। ଆରେ ଦେଖିପାରିବେ କି ଏତେ ସୁନ୍ଦର ସୁନ୍ଦର କ୍ୟାଟଲଗରେ ଫଟୋ ଗୁଡ଼ିକ ଅଛି, ସେଇ ଜିନିଷ ବି ଆମ କତିରେ ଅଛି ସେମିତିଆ। ମୁଁ ଯେଉଁ କ୍ୟାଟଲଗଟା ଦେଖେଇଲି ଆପଣଙ୍କୁ, ସେଇ ଡ୍ରେସ୍ର ପ୍ୟାଟର୍ନ ଇଏ। କି ସୁନ୍ଦର କଢ଼ା ମାନେ ହେଇଛି, ମାନେ ଯେଉଁ ଦୋରିରେ ସିଲେଇ ହେଇଛି, ଏଠି ଷ୍ଟୋନ୍ ମାନେ ଜରି ଘରିକା ବି ଲଗେଇଛନ୍ତି। ତା ତଳେ ବି ଆପଣ ଦେଖିବେ ପ୍ଲେନ୍ ଆ ଦେହରେ ପ୍ଲାଜୋ ପ୍ୟାଣ୍ଟ, ନହେଲେ ପ୍ୟାଣ୍ଟ, ସିମ୍ପଲ୍ ପ୍ୟାଣ୍ଟ ଆଜିକାଲି ଡିଜାଇନରେ ବନଉଛନ୍ତି। ତାପରେ ଆମର ଯେଉଁ ନର୍ମାଲି ପାଇଜାମା ବନଉ, ସିଏ ଦୁପଟ୍ଟା ଆସିବ, ପୁରା ନେଟ୍ରେ ଆସିବ, ଦେଖିପାରିବେ ଆପଣ। ପୁଣି ଆଉ ଗୋଟେ ମୁଁ ଦେଖେଇ ଦେଉଛି ଆପଣଙ୍କୁ। ଇଏ ଆଉ ଗୋଟେ ଦେଖନ୍ତୁ କ୍ୟାଟଲଗ୍, ସିମ୍ପଲ୍ ସୋବର ଆମର ଯେଉଁ ଡ୍ରେସ୍ ମଟେରିଆଲ୍ କହନ୍ତି, ସେ କ୍ୟାଟଲଗ୍ ଆସିବ, ଆପଣ ଦେଖିପାରିବେ। କ୍ୟାଟଲଗ୍ ୱାଇଜ୍ ଆସେ ଆମର ଏଠି, ମାନେ ସେଟ୍ ୱାଇଜ୍ ମିଳିବ ଆପଣଙ୍କୁ। ଗୋଟେ ସେଟ୍ରେ କେଉଁଥିରେ ଚାରିଟା ଅଛି, କେଉଁଥିରେ ପାଞ୍ଚଟା ଅଛି, କେଉଁଥିରେ 10ଟା ଅଛି, ସେ ଜିନିଷଟା ଆପଣଙ୍କୁ ନେବା ନାଗି ପଡ଼ିବ। ଆପଣ ଦେଖିପାରିବେ କେନ୍ତା ସୁନ୍ଦର ସୁନ୍ଦର କଲେକ୍ସନ୍ ମିଳିବ ଆପଣଙ୍କୁ ଅଜମେରା ଫ୍ୟାସନରେ। ବାନ୍ଧନୀ ମଟେରିଆଲ ବି ଅଛି। ବାନ୍ଧନୀର ଆମର ଅଛି, ଟ୍ରେଣ୍ଡ ବହୁତ ଚାଲିଛି ବାନ୍ଧନୀ ମଟେରିଆଲର। କଟନ୍ ଆସିବ, ସଫ୍ଟ କଟନ୍ ପୁରା ଆସିବ। କଲର୍ ଆପଣଙ୍କୁ ମିଳିଯିବ, ଡିଜାଇନ ବି ମିଳିଯିବ ଆପଣଙ୍କୁ ଅଲଗା ଅଲଗା ଡିଜାଇନ। ଇଏ ଦେଖିପାରିବେ ଆପଣ, ବାନ୍ଧନୀର ମଟେରିଆଲ ପୁରା କଟନର ଆସିବ ପୁରା ଇଏ। ଆଉ ଇଏ ଉପରଟା ଆସିବ, ଉପରେ ଯେଉଁ କହନ୍ତି, ଇଏ ତଳ ଆସିବ ପାଇଜାମା ଭଳିଆ, ପ୍ଲାଜୋ ଭଳିଆ ପିନ୍ଧିକି କରିପାରିବେ। ଆଉ ଇଏ ତା ଦୁପଟ୍ଟା ଦେଖିବ, ଇଏ ପୁରା ସଫ୍ଟ କଟନ୍ ଆସିବ। ତା ଦୁପଟ୍ଟା ଆପଣଙ୍କୁ ମୁଁ ଦେଖେଇ ଦେଉଛି ଖୋଲିକିରି ପୁରା। ଦୁପଟ୍ଟା ହରିକା ବି ଦେଖିପାରିବେ, ସେମ୍ କଲର୍, ଆ ଦେହରେ କଲର୍ ବି ଆପଣଙ୍କୁ ମିଳିଯିବ, ଭେରାଇଟିଜ୍ ବି ମିଳିଯିବ ଆମର। ତାପରେ ମୁଁ ଆପଣଙ୍କୁ ଦେଖେଇବି, ବାହାଘର ସିଜନ୍ ଟାଇମ୍ରେ ଆମର ଯେଉଁ ପିନ୍ଧୁଛନ୍ତି ଆଜିକାଲି, ମାନେ ଭୁବନେଶ୍ୱରରେ, କଟକରେ ବେଶୀ ମାନେ ଏମିତିଆ ମାନେ ଝିଅ ପିଲା, ସ୍ତ୍ରୀ ଲୋକମାନେ ବେଶୀ କମ୍ଫର୍ଟେବଲ୍ ଏଇଖିନା ପାଉଛନ୍ତି ଷ୍ଟ୍ରେଟ୍ ଡ୍ରେସ୍ରେ। ସେଇ ହିସାବରେ ମୁଁ ଆପଣଙ୍କୁ ଦେଖେଇବି କି ମାନେ କେମିତିଆ ଏଠି ମିଳୁଛି ଆପଣଙ୍କୁ ଅଜମେରାରୁ। ଇଏ ତା ତଳ ପ୍ୟାଟର୍ନ ରହିବ ପୁରା। ଆପଣ ଉପରେ ନିଜ ମାନେ ମନ ଇଚ୍ଛାରେ ଆପଣ ବ୍ୟାକ୍ର ଡିଜାଇନ୍ ଦେଇପାରିବେ। ଇଏ ତଳ ଆମର ଯେଉଁ ୱାର୍କ ହେଇଛି, କଢ଼ାଇ ୱାର୍କ ଯେଉଁ କହନ୍ତି ଆମର, ସେ ୱାର୍କ ହେଇଛି। ତାପରେ ତଳ ପ୍ଲେନ୍ ଆସିବ, ତଳ ଯେଉଁଟା ଆପଣ ଡିଜାଇନ୍ ଦେଖିବେ ସେ ପ୍ଲେନ୍ ଆସିବ ପୁରା। ଇଏ ଦେଖନ୍ତୁ, ଇଏ ତା ତଳ ଆସିବ, ଇଏ ପୁରା ପ୍ଲେନ୍ ଆସିବ। ଆକୁ ଆପଣ ନିଜ ମନ ଇଚ୍ଛାରେ ଆପଣ ମାନେ ଡିଜାଇନ୍ କରିକିରି ପିନ୍ଧିପାରିବେ। ଆଉ ତା ଦୁପଟ୍ଟା ବହୁତ ସୁନ୍ଦର, ତା ଦୁପଟ୍ଟା ହେଇଛି, ଦେଖିପାରିବେ। ବନାରସୀ ଟିକେ ମାନେ ମିକ୍ସ ଅଛି ଆ ଦେହରେ କହୁଛନ୍ତି। ଦେଖନ୍ତୁ, ଗୋଲ୍ଡେନ୍ କଲର୍ର ଜରି ୱାର୍କ ପୁରା ମସ୍ତ ହେଇଛି। ଆ ଦେହରେ ଦେଖିପାରିବେ କି ସୁନ୍ଦର ଦୁପଟ୍ଟା ଅଛି ଆମ କତିରେ। ଦୁପଟ୍ଟା ଲେନ୍ଥ ବି ଭଲ ଅଛି, ଲେନ୍ଥ ବି ଆପଣଙ୍କୁ ବହୁତ ଭଲ ମିଳିଯିବ ଆ ଦେହରେ। ତାପରେ ପୁଣି ଆଉ ଗୋଟେ ଦେଖେଇବି, କଟନର ମୁଁ ଫ୍ୟାବ୍ରିକର ଦେଖେଇବି ଆପଣଙ୍କୁ, କଲର୍ର ଯୋଉଟା ଫାଷ୍ଟ ଦେଖେଇଥିଲି ତାର କଲର୍ ଅଛି। ଇଏ ପୁରା ଷ୍ଟୋନ୍ ୱାର୍କ ଟିକେ ହେଇଛି ଆ ଦେହରେ। ଇଏ ପ୍ୟାକିଂ ହରିକା ବି ଭଲ ମିଳିବ ଆପଣଙ୍କୁ, ଆମର ଅଜମେରା ଫ୍ୟାସନର ପ୍ୟାକିଂ ବି ବହୁତ ଭଲ ମିଳିବ ଆପଣଙ୍କୁ। ଆଡୁ କଲେ ମାନେ ଭେରାଇଟିଜ୍ ସବୁଥିରେ ଅଛି ଭେରାଇଟିଜ୍। ମୁଁ ଖାଲି ଆପଣଙ୍କୁ ଆଜି ଖାଲି ଡ୍ରେସ୍ର ଦେଖାଉଛି, ଆପଣ ଡ୍ରେସ୍ରେ ଦେଖିପାରିବେ କି ସୁନ୍ଦର ମାନେ ହେଇଛି, କଢ଼ାଇ ୱାର୍କ ହେଇଛି, ଷ୍ଟୋନ୍ ୱାର୍କ ବସେଇଛନ୍ତି, ଛାଡ଼ିବନି ବି ମୋଟେ। ଭଲ ଦେଖିପାରିବେ କି କେତେ ଷ୍ଟୋନ୍ ମାନେ ଭଲ ମଜାରେ ହେଇଛି, ଛାଡ଼ିବନି ଇଏ ମୋଟେ। ତା ପ୍ଲେନ୍ ପୁରା ଆସିବ, ପ୍ୟାଣ୍ଟ ପୁରା ପ୍ଲେନ୍ ଆସିବ, ଦେଖିପାରିବେ। ଆଉ ଇଏ ତା ଦୁପଟ୍ଟା, ଯୋଉ ଫାଷ୍ଟ ମୁଁ ଆପଣଙ୍କୁ ଦେଖେଇଥିଲି ସେଇ ତାରି କଲର୍ ଇଏ ପୁରା। ଦେଖିବେ ଦୁପଟ୍ଟା ପୁରା, ଦୁପଟ୍ଟା ଲେନ୍ଥ, ପ୍ୟାଣ୍ଟର ଲେନ୍ଥ, ଉପର ବି ଲେନ୍ଥ ପୁରା ଆଣ୍ଠୁ ଯାକ ଯୋଉ କହନ୍ତି, ଆଣ୍ଠୁ ଠାରୁ ତଳୁ ଆସିବ ଲେନ୍ଥ ପୁରା ଆପଣଙ୍କୁ। ଇଏ ଆସିବ ଆମର ଯୋଉ କହନ୍ତି ପାକିସ୍ତାନୀ ସୁଟ୍ ଭଳିଆ ଏଇଖିଣା ବାହାରିଛି ନୂଆ, ପୁରା କଟନ୍ ଫ୍ୟାବ୍ରିକର ଆସିବ। ଆପଣ ଦେଖିପାରିବେ କି ଲାଇଟ୍ କଲର୍ ହେଲେ କଲର୍ କି ସୁନ୍ଦର କଲର୍ ଅଛି ଆ ଦେହରେ। ବ୍ଲୁ ଅଛି, ହେଠୁ କ୍ରିମ୍ କଲର୍ ଅଛି, ଡାର୍କ ବ୍ଲୁ କଲର୍ ଅଛି। ଏ ଯେ କ୍ୟାଟଲଗ୍ରେ ଆପଣ ଦେଖୁଛନ୍ତି, ଇଏ କ୍ୟାଟଲଗ୍ଟା ପାଞ୍ଚଟା ଛଅଟା ସେଟ୍ ଆସିବ। ସେ ସେଟ୍ ଭିତରେ ଇଏ ସବୁ କଲେକ୍ସନ୍ ଆସେ। ସେ ସେଟ୍ ୱାଇଜ୍ ମୁଁ ଆପଣଙ୍କୁ କ୍ୟାଟଲଗ୍ ବି ଦେଖେଇଦେବି, ସବୁ କିଛି ଦେଖିପାରିବେ ଆପଣ। ପ୍ୟାଣ୍ଟ ଆପଣ ନିଜେ ବି ମାନେ ଏଇ ଯୋଉ କ୍ୟାଟଲଗ୍ କିଣିବେ ଆପଣ, ତା ତଳେ ଯୋଉ ପ୍ୟାଣ୍ଟ ଡିଜାଇନ୍ କରିକି ଅଛି, ଆପଣ ନିଜ କଷ୍ଟମରକୁ ବି ଆପଣ ସଜେଷ୍ଟ କରିପାରିବେ କି ଆପଣ କେମିତି ମାନେ ଡିଜାଇନ୍ କରିକା କରିପାରିବେ। ମୁଁ ତାର କଲେକ୍ସନ୍ ବି ଦେଖେଇ ଦେଉଛି ଗୋଟା ସେଇଥିରୁ। ଇଏ ରହିଲା ତାର ପୁରା ଡିଜାଇନ୍ ଦେଖିବ, ଉପରେ ଏଠୁ କେତେ ସୁନ୍ଦର ପ୍ଲେନ୍ ଭଳିଆ ହେଇଛି, ତା ତଳ ଦେଖିବ ଡିଜାଇନ୍ କେତେ ଭଲ ସୁନ୍ଦର ହେଇଛି। ଆପଣ ଦେଖିପାରିବେ କି ଫୁଲ ବୁଲ ହେରିକା କେମିତି ମାନେ ପ୍ରିଣ୍ଟ ପୁରା ମସ୍ତ ଦେଇଛନ୍ତି ପ୍ରିଣ୍ଟ ୟା ଦେହରେ। ଲେନ୍ଥ ବି ଆସିବ, ଆଣ୍ଠୁ ତଳୁ ଆସିବ, ଲେନ୍ଥ ପୁରା ଆସିବ। ତାପରେ ମୁଁ ଆପଣଙ୍କୁ ତାର ଇଏ ଆସିବ, ତା ବାଜୁବନ୍ଦ ଆସିଯିବ। ବାଜୁରେ ମାନେ ନିଜେ ମାନେ ସାଇଡ଼୍ରେ ଫୁଲ୍ ସ୍ଲିଭ୍ ବି, ହାଫ୍ ସ୍ଲିଭ୍ ବି, ଯେମିତି ନେବା କଥା ଚାହିଁଲେ ସେ ନେଇପାରିବେ। ଇଏ ତା ଦୁପଟ୍ଟା ଆସିଗଲା, ଦୁପଟ୍ଟା ବି ଦେଖିବ ଜର୍ଜେଟ୍ର ପୁରା ଲେନ୍ଥ ପୁରା କେତେ ଲମ୍ବା ଦୁପଟ୍ଟା ଆପଣଙ୍କୁ ମିଳିବ। ତା ପ୍ୟାଣ୍ଟ କପଡ଼ା ବି ଆପଣଙ୍କୁ ପୁରା ସଫ୍ଟ ସଫ୍ଟ ମିଳିବ। ମୁଁ ପ୍ୟାଣ୍ଟ କପଡ଼ା ବି ଦେଖେଇ ଦେଉଛି ଆପଣଙ୍କୁ। କପଡ଼ା ମାନେ ମୁଁ ଏଇଖିଣା ନିଜେ ଧରୁଛି, ମୋତେ କେତେ ସଫ୍ଟ ଲାଗୁଛି ମୁଁ ନିଜେ ଜାଣିପାରୁଛି। ହେ ଦେଖନ୍ତୁ କେତେ ପ୍ଲେନ୍ ପୁରା, ନିଜେ ମାନେ ନିଜ ଡିଜାଇନରେ ଆପଣ ମାନେ ପ୍ୟାଣ୍ଟକୁ ଷ୍ଟିଚ୍ କରିପାରିବେ। ତା ତଳ ଯୋଉ ପାଇଜାମା କହନ୍ତି ଆମର, ସେଠି ଷ୍ଟିଚ୍ କରିପାରିବେ। ମୁଁ ଆପଣଙ୍କୁ ଆଜି ଖାଲି ଭେରାଇଟିଜ୍ ଦେଖାଉଛି ଆମ ଅଜମେରା ଫ୍ୟାସନରେ କେତେ ସୁଟ୍ର ଭେରାଇଟିଜ୍ ଅଛି, କେତେ କ୍ୟାଟଲଗ୍ରେ କେତେ କେତେ ଜିନିଷ ଅଛି। ମାନେ କ୍ୟାଟଲଗ୍ରେ ଯୋଉ ସୁଟିଂ ହେଉଛି, ଇଏ ସବୁ ପିନ୍ଧୁଛନ୍ତି, ସେଇ ଜିନିଷ ହିଁ ମୁଁ ଆପଣଙ୍କୁ ଦେଖାଉଛି। ଦେଖନ୍ତୁ, ଦେଖିପାରିବେ କି ସୁନ୍ଦର ଯୋଉ ଓଢ଼ଣୀ, ତା ଦେହରେ ଉପର ଯୋଉ କହନ୍ତି ତଳ ପାଇଜାମା ଘରିକା, କୁର୍ତ୍ତି ଟାଇପ୍ର ଆପଣ ସିଲେଇ କରିପାରିବେ। ଆଜିକାଲି କୁର୍ତ୍ତି ଭଳିଆ ବି ସିଲେଇ କରୁଛନ୍ତି ସମସ୍ତେ, କଟ୍ର, ରାଉଣ୍ଡର, ଯେମିତି ପାଇଲେ ସେମିତି ଆପଣ ସିଲେଇ କରିପାରିବେ। ତାର ଭେରାଇଟିଜ୍ ବି ମୁଁ ଆପଣଙ୍କୁ ଦେଖେଇ ଦେଉଛି। ଆପଣ ଆଗେ ଦେଖନ୍ତୁ କେମିତି ମୁଁ ଦେଖିପାରିବେ। ସିମ୍ପଲ୍ ପୁରା ସିଧା ଆପଣ ପ୍ଲେନ୍ ଗୁଡ଼ା ଲମ୍ବା ମାନେ ଦେଖିପାରିବେ କି ଏନ୍ ସିଧା ସିଲେଇ କରିଦେଲେ ବି ପୁରା ଲଙ୍ଗର କୁର୍ତ୍ତା ବନିଯିବ। ଆପଣ ଦେଖିବେ ଜିନ୍ସରେ ତଳେ ବି ପିନ୍ଧିଦେବେ ଆପଣ, ଆପଣଙ୍କ ଇଚ୍ଛାରେ ଆପଣ ଯେମିତି ମାନେ ଇଏ କରିକି ପିନ୍ଧିପାରିବେ, ଆପଣଙ୍କୁ ଯେମିତି ସୁବିଧା ଲାଗିବ ସେମିତି ପିନ୍ଧିବେ। ତାପରେ ମୁଁ ଆପଣଙ୍କୁ ତାର ଆରି ହିଁ ଜିନିଷରେ ମୁଁ ତଳ ଦେଖେଇ ଦେଉଛି। ଲେନ୍ଥ ବି ଆସିବ, କେତେ ଲମ୍ବା ଚଉଡ଼ା କପଡ଼ା ଆସିବ। ଆପଣ ଯେଉଁ ସାଇଜ୍ରେ ସିଲେଇ କରିବା ଚାହିଁଲେ, ଡବଲ୍ ଏକ୍ସଏଲ୍, ଟ୍ରିପଲ୍ ଏକ୍ସଏଲ୍, ଯେମିତି ସାଇଜ୍ରେ ମାନେ ସ୍ତ୍ରୀ ଲୋକ ଯେମିତି ହେଲ୍ଦି ହେଲ୍ଦି ଥାଏ, ତାଙ୍କ ନାଗି ବି ଏ ମଟେରିଆଲ୍ ବି ଅଛି। ତା ଦୁପଟ୍ଟା ବି ଆପଣଙ୍କୁ ବହୁତ ସୁନ୍ଦର ମିଳିଯିବ। ଦୁପଟ୍ଟା ଦେଖିପାରିବେ ଆପଣ, ଏ ଦେଖିପାରିବେ ଦୁପଟ୍ଟା ବି ମଝିରେ କେମିତି ଡିଜାଇନ୍ ହେଇଛି ଦୁପଟ୍ଟାରେ। ଦୁପଟ୍ଟାରେ ପୁରା ଡ୍ରେସ୍ର ଉଠାଉ ଆସିଯାଉଛି, ଆପଣ ଦେଖିପାରିବେ ପୁରା। ଇଏ ଆଉଟା ମୁଁ ଦେଖେଇ ଦଉଛି, ସେଇଥିରେ ଅଲଗା ଡିଜାଇନ ଟିକେ ପଡ଼ିବ। ଇଏ କଟନରେ ଆସିବ। ଦେଖନ୍ତୁ, କାଶ୍ମୀରୀ ସୁଟ୍ ଘରିକା ଯୋଉ ସେ ସବୁରେ ମାନେ ପିନ୍ଧନ୍ତି। ଏ ଦେଖନ୍ତୁ, ଇଏ ଆମ କ୍ୟାଟଲଗ୍ ୱାଇଜ୍ ଆସିବ। କଲର୍ କି ସୁନ୍ଦର ଡିଜାଇନ ହେଇଛି ଆ ଦେହରେ, ମାନେ ଯୋଉ ଆମ ଓଡ଼ିଶାରେ ବି ଏମିତି ବେଶୀ କଢ଼ାଇ କାମ ଚାଲେ, ସେଇ ଜିନିଷଟା ଆ ଦେହରେ ଦେଇଛନ୍ତି ଇଏ। ଆ ଦେହରେ ଛଅଟା କ୍ୟାଟଲଗ୍ ଆସିବ, ଛଅଟା ଡିଜାଇନ ଆସିବ, ଅଲଗା ଅଲଗା ଡିଜାଇନ। ତା ପ୍ୟାକିଂ ବି ବହୁତ ସୁନ୍ଦର ଆସେ, ମୁଁ ପ୍ୟାକିଂ ବି ଆପଣଙ୍କୁ ଦେଖେଇବି। ହେଲେ ମୁଁ ଆପଣଙ୍କୁ ଆଗେ ଡ୍ରେସଟା ଦେଖେଇ ଦିଏ। ଡ୍ରେସଟା ଦେଖିପାରିବେ ଆପଣ କି ପ୍ଲେନ୍ଟା ସୁନ୍ଦର ଡ୍ରେସ୍ ହେଇଛି ଇଏ। ଦେଖନ୍ତୁ, ଇଏ ତା ନେକ୍ର ଆଗେ ପଟରେ ରହିବ। ଆପଣ ଦେଖିପାରିବେ କି ହାତ କଢ଼ାଇ ହେଇଛି, ମାନେ ଆ ଦେହରେ ମାନେ ଛୁଞ୍ଚି ସୂତା ଏମିତି ଭଲ ମଜା ନେଇଛନ୍ତି ଆ ଦେହରେ। ଆପଣ ଦେଖିପାରିବେ କି କେତେ ସୁନ୍ଦର ଫୁଲ ଡିଜାଇନ ହେଇଛି ଏଠି, ମାନେ ଭିତରେ ଚୁଭିବନି, ମାନେ ଦିହରେ ନାଗିବନି ବି, ଏମିତିଆ ସଫ୍ଟ ମଟେରିଆଲ ଅଛି ଇଏ। ଇଏ ତା ତଳ ପ୍ୟାଣ୍ଟ ଆସିଯିବ। ପ୍ୟାଣ୍ଟରେ ତ ସିମ୍ପଲ୍ ଆସେ, ପ୍ୟାଣ୍ଟ ତ ସିମ୍ପଲ୍ ହିଁ ଦରକାର, ବେଶୀ ପ୍ରିଣ୍ଟ ବାଲା ବି ପିନ୍ଧିଲେ ବି ଆଜିକାଲି ଭଲ ଏତେ ଇଏ ନୁହଁ। ଆଉ ତା ଦୁପଟ୍ଟା, ଇଏ ତା ହାତ ଆସିଯିବ, ସାଇଡ଼ରେ ହାତ ଆସିଯିବ। ଆପଣ କେଉଁ ଷ୍ଟାଇଲରେ ବି ହାତ, ମାନେ ଫୁଲ୍ ସ୍ଲିଭ୍ ରଖିବ, ହାଫ୍ ସ୍ଲିଭ୍, ଯେମିତି ବି ଆପଣ ସେମି ସ୍ଲିଭ୍ ଆସେ ସବୁ, ସେମିତି ସ୍ଲିଭ୍ ରଖିକିରି ଇଏ କରିପାରିବା। ଆଉ ତା ଦୁପଟ୍ଟା ତ ବହୁତ ସୁନ୍ଦର ଦୁପଟ୍ଟା ହେଇଛି ଆ ଦେହରେ, ଓଢ଼ଣୀ ଯୋଉ କହନ୍ତି। ହେ ଦେଖନ୍ତୁ, ତା ଡ୍ରେସଟାର ତ ଓଢ଼ଣୀଟା ମାନେ ବହୁତ ଉଠାଉ ଆସେ। ଦେଖନ୍ତୁ ଓଢ଼ଣୀ, ଆମ ଓଡ଼ିଶା ଟେଷ୍ଟ ହିସାବରେ ସେ ଇଏ ବହୁତ ଭଲ ଓଢ଼ଣୀ ଦେଇଛନ୍ତି ଇଏ, ଆଜମେରା ବାଲେ କରିଛନ୍ତି। ଦେଖନ୍ତୁ, ଓଢ଼ଣୀଟା ବହୁତ ସୁନ୍ଦର ହେଇଛି ତାର। ତାର ଏଇଠି ଯୋଉ ସିଲେଇ ଭରିକା ହେଇଛି, ଆପଣ ଦେଖିପାରିବେ। ମୁଁ ତା ପ୍ୟାକିଂଟା ଦେଖେଇ ଦଉଛି, ଆମର ପ୍ୟାକିଂଟା କେମିତି ଆସିବ। ମୁଁ ଯୋଉ ଆପଣଙ୍କୁ କ୍ୟାଟଲଗ୍ଟା ଦେଖେଇଲି, ଇଏ ସେଟ୍ ୱାଇଜ୍ ଆସିବ କ୍ୟାଟଲଗ୍ଟା, ପାଞ୍ଚଟା ଛଅଟା ସେଟ୍ ଆସିବ ତା ଦେହରେ। ଆପଣ ଦେଖିପାରିବେ କି ସୁନ୍ଦର ଭାବରେ ଆକୁ ଚେନ୍ରେ ପ୍ୟାକିଂ କରିଛନ୍ତି ୟାକୁ। ମାନେ ଆପଣ କଷ୍ଟମରକୁ ଯେତେବେଳେ ଦେବେ, ତାକୁ ଆକୁ ଏମିତି ଖୋଲିକି ଦେଖିଲେ ସିଏ ବି ବହୁତ ଖୁସି ହେଇଯିବ। ଆପଣ ଦେଖିପାରିବେ କେତେ ସୁନ୍ଦର ସୁନ୍ଦର କଲେକ୍ସନ୍ର ଆମ କତିରେ ଅଛି। ସେଇ କ୍ୟାଟଲଗ୍ ଯୋଉ ମୁଁ ଆପଣଙ୍କୁ ଦେଖେଇଲି, ସେଇ କ୍ୟାଟଲଗ୍ରେ ହିଁ କଲେକ୍ସନ୍ ଇଏ ସବୁ। ହେ ଦେଖିପାରିବେ, ଭେରାଇଟିଜ୍ ଘରିକା ଦେଖିପାରିବେ ଆମର। ପ୍ୟାକିଂ ଘରିକା ବି ଏମିତି ଆସିବ। ଆପଣ କଷ୍ଟମରକୁ ଏମିତି ପ୍ୟାକିଂ କରିଦେଲେ ସିଏ ବି ବହୁତ ଖୁସି ହେଇଯିବ କି ଆପଣଙ୍କ କତିରେ ମାନେ ଏମିତି ଘରିକା ଫ୍ୟାସିଲିଟିସ୍ ଅଛି। ଆଉ ଆର ଏକ୍ସଟ୍ରା କିଛି ଚାର୍ଜ ଲାଗେ ନା ଆର। ଆଉ ଯଦି ଡିଟେଲ୍ସ ଘରିକା ଜାଣିବାର ଅଛି ଯଦି, ତାହେଲେ ଅନଲାଇନ୍ ଡିପାର୍ଟମେଣ୍ଟରେ ଆପଣ କଣ୍ଟାକ୍ଟ କରିପାରିବେ। ମୁଁ ଆପଣଙ୍କୁ ଡିସ୍କ୍ରିପ୍ସନରେ ନମ୍ବର ଦେବି, ସେ ନମ୍ବରରେ ଆପଣ କଣ୍ଟାକ୍ଟ କରିକିରି ଫୋନ୍ କରିକି ପଚାରି ପାରିବେ। ଶାଢ଼ୀ କଥା ନେଇକିରି, ଟ୍ରାନ୍ସପୋର୍ଟକୁ ନେଇକି ସବୁ ଜିନିଷ ମୁଁ ଆପଣଙ୍କୁ ଜଣେଇଦେବି କି କେମିତି ଆମ ଅଜମେରା କେମିତି ଭିଜିଟ୍ କରିବେ, କେମିତି ଆସିବେ, କ'ଣ କରିବେ, ସବୁ କିଛି ଆପଣଙ୍କୁ ଜଣେଇଦେବି। ନମସ୍କାର।